ଓଡ଼ିଶା की राजखरियार शहर, जो कि नयापारा डिस्ट्रिक्ट में है, वहाँ का ड्रेनेज व्यवस्था बहुत ही खराब है और रास्ते के ऊपर पानी आ जाता है और छोटा छोटा जितना भी ड्रेनेज है, उसका प्रॉपर ड्रेनेज सिस्टम नहीं है। इसके बारे में हम क्राइम एक्सपोजर पहुँचे थे खरियार एग्जीक्यूटिव ऑफिसर के पास। वो हमको प्रतिश्रुति दिए हैं कि कुछ ही दिनों में इसका सॉल्यूशन वो निकाल लेंगे। ଲକ୍ଷ୍ମୀ ଛକରୁ ଦୁରିଆପଡ଼ା ଯିବାର ରାସ୍ତାରେ ପୁରା ସାଙ୍ଘାତିକ ହିସାବରେ ଅଛେ, ଯେନ୍ଟା କି ଅଙ୍ଗନବାଡ଼ି ପିଲା ଛୁଆ, ସ୍କୁଲ ଫିସ୍କୁଲ ସବୁ ପିଲା ଛୁଆ ଆନା ଜାନା କରୁଛନ୍। ଆମେ ରାସ୍ତାରେ ଚାଲୁଛୁଁ, କିଛି ଗୁଟେ ଡ୍ରେନ୍ର କିଛି ସୁବିଧା ନାଇଁ ନା। ଯେନ୍ଟା କି ଏବେ ଯେନ୍ଟା କି ଖରା ମାସେ ଯେନ୍ ପାଣି ଯେନ୍ତା ଯେନ୍ ଜମିକରି ରହିଛେ, ସେଟା ଆଗାମୀ ଦିନେ ବର୍ଷା ଦିନେ କେନ୍ତା ହେବା ବୋଲିକରି ସେଟା ଆମେ ନିଜେ ନିଜେ ଭାବୁଛୁଁ। ସେଟା ଯଦି ଖରା ମାସେ ଯଦି ଏତ୍କି ପାଏନ୍ ରହୁଛେ ବେଲେ ବର୍ଷା ମାସେ କ୍ୟାଡ଼େ ନାଇଁ ରହବା? ସେଥିପାଇଁ ଆମେ ଆଗକେ ନେକେ ଫେର୍ ଆନ୍ଦୋଳନ କର୍ମୁ ବୋଲିକରି ଭାବୁଛୁଁ ଆମେ। ତ କାଣା NAC ବାଲେ ଦୃଷ୍ଟି ଦଉଛନ୍ କେଁ? NAC ବାଲେ କିଛି ଦୃଷ୍ଟି ନାଇଁ ଦେବାର୍ ଆଜ୍ଞା। ଯେନ୍ଟା NAC ବାଲେ ଦୃଷ୍ଟି ଦଉଛନ୍, ସବୁ ସେ ଟାଉନ୍କେ ଦଉଛନ୍। ଯେନ୍ଟା ସୁବିଧା କରୁଛନ୍, ଟାଉନ୍ରେ ଏକା କରୁଛନ୍। ଆମେ କ୍ୟାଟା କି ଇ କିନ୍ ବି ଶିକ୍ଷିତ ଲୋକ୍ ନାଇଁ ନା ବୋଲିକରି ସେମାନେ ନିଜେ ଭାବୁଛନ୍। ଯେନ୍ଟା କି ଆଗାମୀ ଦିନେ ଆମର୍ ଇ ଅଞ୍ଚଳରେ ନାଲି ଗୁଟେ ସୁବିଧା ନାଇଁ ନା ଆଜ୍ଞା। ବାକି ଜାଗାନେ ତ ସବୁ ରାସ୍ତାଘାଟର ସୁବିଧା ବି ଅଛେ। ଆମର୍ ଲକ୍ଷ୍ମୀ ଚୌକରୁ ଦୁରିଆପଡ଼ାକେ ନାଲି ଗୁଟେ ବି ସୁବିଧା ନାଇଁ ନା। ଆଚ୍ଛା, କହନ୍ତୁ ମାତା, ଆପଣଙ୍କର ପଡ଼ାରେ କାଣା ଅସୁବିଧା ଅଛି? ରାସ୍ତା କେନ୍ତା ଅଛି? ନାଲି ନର୍ଦ୍ଦମା କେନ୍ତା ଅଛି? ନାଲି ତ ନାଇଁ ଦେବାର୍। ନାଇଁ, ଆମେ ଅତି ନିକଟରେ ଆମର୍ NAC ରହିକରି ବି, ଆମର୍ ହସ୍ପିଟାଲ ରହିକରି ବି, ଆମର୍ ରୋଡ ନିକେ ପରିଷ୍କାର ନାଇନ, ସଫା ନାଇନ। ଆମକେ ନିକେ କିଛି ସୁବିଧା ଆପଣ କହୁନ୍ ନା, ଚାଲୁନ୍। ओडिशा खरियार से चंदन कुमार साहू की रिपोर्ट, क्राइम एक्सपोजर।